लगे आमर पातिया काका आम सागर अच्छा कटा दुआ किस खाइबा पातिया काका हाँ किस खाइबा केटा खाइबा हाँ मु भुबन खाइबा तुम किस खाइबा हाँ दियो भुबन दीटा दियो कह दियो भुबन दीटा दियो कह दियो तो जल्दी बनाओ रेडी हूँ पातिया काका आ मोर तार भुवन ये रेडी हूँ तार हाँ ସେଇଟା ଯେଟା ହଉଛି ହଁ ସେଇଠି ବସିକି ଖାଇଦିଅ ତମେ ତ ଦଉନ କେଇ ବେଳେ ମୁଁ ସେଇ ନାଇଁ ମୋ ନାଇକି ମୁଁ ଆଣିନି ହଁ ତମେ ଖାଇବ ନା ରଖ ତମର ପାତିଆ ବସିକି ଖାଉଛନ୍ତି ଭଲ ଲାଗୁଛି ଆଉ କିସ ଖାଇବ ହଁ ଅଣ୍ଡା ସିଝା ଟିକେ କହିଦିଅ ଟିକେ ଅଣ୍ଡା ସିଝା ଛଡାଅ କହ ତିନିଟା ଆକୁ ସେଦିନ ମତେ ଦଉଥିଲେ ଆଜି ମତେ ଦିଅ ନା ଏଇଟା ହଁ ସେଦିନ ମତେ ଖଇତେ ବାହାରୁଥିଲ କହିଲେ ଖାଅ ବୋଲି ଆଜି ମତେ ଦିଅ ନା ମୁଁ ଖାଇବି ଏଇଟା ଭଲଟା ହଁ ଦିଅ ନା ନବ ନା ସେଦିନ ଦଉଥିଲେ ଆଜି ଦଉନା ଏଇଟା ଖାଇକି ଏଇଟା କହିଦିଅ ମୁଁ ଅଇଁଠା କରିଦେଇଛି ଏଇଟା ଖାଇବ ହଁ ମନେ ଗୁଟେ ଆଣିକି ଦିଅ ଏଇଟା ଆଣିବ ଭଲ ତମେ ଦେଇକି ଆଣିକି ଦବ ନା ଆଉ ହଉ କଥା ହବା କହିଦିଅ କଥା ହବା କଥା ହବ